ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງທາງເສັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 17 ເດືອນທັນວາ 2025 ນະຄະ. ບຸນດາເນີລາຍການຂ່າວຄາດຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງຂອງສິວຂຶ້ນຈຶ່ງໃຕ້ອາເຊຍແຊັດນະເນາະ ອອກຫຼີກປືນເຜົາ ກ່ຽວກັບເລື່ອງຫຼີກໂຮມໝາຍກຶດຕຶກປັດປື້ນຊຶ່ງເມືອງ NCA ຄອບເຕັມ 10 ປີນະຄະ. ດຽວດັ່ງຂ່າວງາວໃນເສຍກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ທີ່ໃນຫຼີກໂຮມໝາຍກຶດຕຶກປັດປື້ນ NCA ອັນອາເຊຍແຊັດແຕ້ມຕ່າງນັ້ນ ມີໄວ້ວ່າ ໜຶ່ງ ຫຼີກໂຮມໝາຍກຶດຕຶກປັດປື້ນຊຶ່ງເມືອງ NCA ອັນຫຼົງປອງຈຶ່ງເມືອງໂຮມຕຸມ ແລະ ຈຸມຊາວເຄືຢິບກອງກາງລຸກພື້ນເຂົາໄດ້ລົງລາຍມືກັນໄວ້ເມື່ອໃນປີ 2015 ອອກໂທເບີ 15 ວັນນັ້ນ ຍາມດຽວນີ້ຄອບເຖິງ 10 ປີເຕັມໆແລ້ວແລ ອັນທັງສອງຝ່າຍໂຮມກັນຂັດໃຈສາແຮງ ຕາທີ່ເປັນມາ NCA ນັ້ນ ຢູ່ທີ່ຂອງສິວຂຶ້ນຈຶ່ງໃຕ້ອາເຊຍແຊັດ ຍິນຊົມເອົາກຸງໝູນຊອມແທ້ໆວ່າໆຢູ່ນະຄະ. ຂໍ້ທີສອງນະຄະເນາະ ໃນຄາວລາງ 10 ປີປົນມາໃນ ມີລອງຍົບຍອມ ມີລອງເຄັ່ງຕະຫຼາຍເປິງ ແລະ ການພໍນ້ຳພໍໂຕ NCA ຍັງໄປເຖິງທີ່ໄລ່ໜັງເຢິງອ່ານໄວ້ໃນນັ້ນ ທັງສອງຝ່າຍໄດ້ຍອມຮັບເສຍ ແລະ ໂຮມກັນຫາລາຍຕາງຕາພໍນ້ຳພໍໂຕກວ່າຕັ້ງໜ້າຢູ່ນະຄະ. ຂໍ້ທີສາມນະຄະເນາະ ກາປົນມາຍ້ອນເປີມີລອງຍົບຍອມ ລອງເຄັ່ງຕະໜັງປາໃຕ້ນີ້ແຫຼະ ການພໍນ້ຳພໍໂຕ NCA ອຳເຖິງທີ່ໄລ່ມາ. ຂໍ້ທີ 3/1 ນະຄະເນາະ ອຳກໍ່ສ້າງລອງຫຍຸ້ມຢຳກັນໃນແກ່ສອງຝ່າຍໄດ້. ຂໍ້ທີ 3/2 ອຳເຮັດສ້າງຈອມຂໍ້ໄດ້ໃຈສອງຝ່າຍ. ຂໍ້ທີ 3/3 ຫຼົງປອງຈຶ່ງ ເຕກໃຫ້ຈຸມຊາວເຄືຢິບກອງກາງລຸກພື້ນເຂົາຢູ່ໃຕ້ເປິງເງົາປຶງເມືອງ 2008 ນະຄະ. ຂໍ້ທີ 3/4 ຫຼົງປອງຈຶ່ງອຳມີກາງໃຈຕາມົນແມແຫຼກຫຼາຍຈຶ່ງເມືອງແທ້ໆ. ຂໍ້ທີ 3/5 ຕັບມາຕໍ່ໂຮບຊິມອານາຈຶ່ງເມືອງ ແລະ ເຮັດໃຫ້ການງຳເຢັນກຶດຢັ້ງກວ່າແປດນະຄະ. ຂໍ້ທີສີ່ນະຄະເນາະ ຕາຄັກການງຳເຢັນ ຄາວຕາງເມືອໜ້າອ່ອງມານັ້ນ ອາເຊຍແຊັດມີດັ່ງຫັນເຖິງວ່າຖືກຫຼີເຮັດສ້າງໜັງປາໃຕ້ໃນນະຄະ. ໜຶ່ງ ແນ່ເນາະ ຕັບມາຕໍ່ຖືກຫຼີຂຶ້ນກໍ່ສ້າງລອງຫຍຸ້ມຢຳຕໍ່ຈຸມຢິບກອງກາງລຸກພື້ນເຂົານຳໆ. ສອງ ຄັກໜຶ່ງນັ້ນໃຫ້ຕັບມາຕໍ່ ແລະ ຈຸມຊາວເຄືຢິບກອງກາງລຸກພື້ນເຂົາ ອຸບໂອຕົກລົງກັນອ່ອນຕາງ. ຄັກສອງມາ ຈັ່ງໃຫ້ປະຕິການເມືອງເຂົ້າປາອຸບໂອຈອມ ໃຫ້ເປັນການອຸບໂອສາມຝ່າຍນະຄະ. ສາມ ແນ່ເນາະ ເມື່ອພ້ອມຕຶກອຸບໂອກັນຢູ່ນັ້ນ ໃຫ້ມີຜູ້ຕາງໂຕນອກເມືອງເຂົາເຂົ້າປາເປັນສາກເສ ໂຮມຮູ້ຍິນຊອມນະຄະ. ສີ່ ເມື່ອອຸບໂອການເມືອງນັ້ນ ໃຫ້ເອົາເປິງແພດຕະແລເປັນຫຼັກເສຍແລອຸບໂອນະຄະ. ຫ້າ ແນ່ເນາະ ຂໍ້ໄດ້ໃຈການເມືອງອັນໄດ້ມາຕີປາງອຸບໂອການເມືອງນັ້ນ ໃຫ້ເອົາຕາງເຖິງໃນສະພາເສຍແລມັກໝັ້ນເປັນໝາຍມີກວ່າ. ອັນນີ້ເປັນຂໍ້ຕັ້ງຫັນເຖິງອາເຊຍແຊັດເຂົາ ອາຈີ້ຈ້ຳປັນຊຶກມານນະເນາະ. ຂໍ້ທີຫ້ານະຄະ ຕາໄດ້ກໍ່ຕັ້ງເມືອງໂຮມຕຸມແພດຕະແລດີໂມຄາເຣຊີ ຈອມໜັງລ້ອນແກນ NCA ມີນັ້ນ ຈັ່ງໄດ້ຕຸກຍ້ອນໃຫ້ກູ້ພາຍຝ່າຍນະຄະ ໃຊ້ລາຍອຸບໂອເສຍແລເຄິ່ງປອງກວ່າຈອມກັນນະຄະ. ອັນນີ້ກໍເປັນຂໍ້ປືນເຜົາຕາງຝ່າຍອາເຊຍແຊັດເຂົາ ອອກຫຼີກປືນເຜົາ ກ່ຽວກັບໃນວັນຄອບຄົບນະເນາະ ວັນລົງລາຍມື NCA 10 ປີເຕັມນະຄະ. ທີ່ໃນຂໍ້ປືນເຜົາໃນແທ້ກໍເຕມີປາດັງຝ່າຍໄທ ຝ່າຍມານ ຝ່າຍອັງກິດເຂົາຢູ່ນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຜືນຕາມເງົາລາຍເກົ້າເງົາສູນໃດສູນເປັນກົ້ນຊຶ່ງໃຕ້ ອອກຫຼີກປືນເຜົາໃນວັນທີ 16 ເດືອນທັນວາ 2025 ນະຄະ. ທີ່ໃນຫຼີກປືນເຜົານັ້ນແຕ້ມຕ່າງໄວ້ວ່າ ຊຶກມານເອົາໄຟຈູດເຜົາ ແລະ ຕີມັດກົ້ນຫວານໃນເຈເວັງຢວາງານ ຊຶ່ງໃຕ້ປອດຈັນ ໃນວົງລື່ນສຸດເດືອນອອກັດ ເຖິງຫາງເດືອນດີເຊັມເບີ 2025 ນັ້ນ ຊຶກມານເອົາໄຟຈູດເຮືອນເຢກົ້ນຫວານຕາ 60 ຫຼັງ ເຢເຂົ້າ 90 ຫຼັງ ແລະ ປາງເຊົາກົ້ນປາຍເພໜຶ່ງປາງ ແລະ ຊຸມຖຽງໄຮ່ນາຫຼາຍໆຫຼັງ ທີ່ໃນເຈເວັງຢວາງານ ອັນຊຶກມານເອົາໄຟເຜົາຢອງເຂົ້ານັ້ນ ເຮັດໃຫ້ຫຼຸດຊຸມນັບເປັນເງິນ 150 ລ້ານແກັບ. ນອກເຫຼືອເສຍນັ້ນກໍຊຶກມານຍັງຕີມັດກົ້ນຫວານແທງຫ້າເກາະ ປະດັງອ່ອນຍິງອາຍຸ 8 ຂວບເກາະໜຶ່ງນະຄະ. ເມື່ອຫາງເດືອນກັນຍາໃນປີ 2025 ນັ້ນ ຊຶກມານຕັບຈຸມຫຼົງ 55 ອັນປັກຕະໄວຕີກາດເລາະ ເອົາຢານແຮງກົ້ນ 500 ຕັ້ງຊຶກມານຕັບຈຸມ 99 ອັນປັກໄວ້ຕີມິດທິລາ ອອກເພວລ້າງ ພື້ນທີ່ໃນເສແລ ໄດ້ປ່ຽນປາງຕຶກກັນຕັ້ງຈຸ້ມແກດແຂກົນເມືອງ PDF ເຈື່ອນຕົງໜຶ່ງຢູ່ຈອມສາຍພື້ນທີ່ແດນດິນຢວາງານມິດທິລາ ຕັ້ງຕົກຈີ່ວິງຢວງງານ ສອງຝ່າຍໄດ້ເປັນປາງຕຶກກັນຕັ້ງແຕ່ຫາງເດືອນກັນຍາ ເຖິງວົງທົນ 2 ເດືອນອໍກັດນັ້ນນະຄະ. ໃນເດືອນທົນ 8 ໃນປີ 2025 ຄາວຍາມກາງວັນນັ້ນ ຊຶກມານເອົາເຄື່ອງບິນ ຊິໄດ້ປ່ອຍໝາກຕົກໃສ່ທີ່ບ້ານກຽກຕໍ ແລ້ວກໍເອົາໝາກແທ່ງລູກໜຶ່ງກວ່າປ່ອຍຕາງບ້ານຢອງປິນສະນະຄະ ເຮັດໃຫ້ເຕີຫຍ້າເຮືອນເຢຄົນເມືອງລຸກວາຍຫຼາຍຫຼັງ. ວາຍເສຍນັ້ນກໍໃນວັນທີ 19 ຕໍ່ໄປເຖິງໃນວັນທີ 21 ເດືອນທົນ 8 2025 ຊຶກມານເອົາທີ່ຢູ່ທີ່ບ້ານປີຫຍອງ ຈີ່ວິງຕາສີ ເຕີງວຽງເລີ ເອົາໝາກໂລງ 100,155 ເປັນກອງຫໍວິສະນະເນາະ ຍຶດເຂົ້າທີ່ເນີເຖື່ອນເນີລອຍ ເຈົ້າໝັ້ນກົ້ນບ້ານກຽກຕໍ ແລະ ຫຍອງປິນສະ ແລະ ປາຍເພຊຶກຢູ່ເຊົາໄວ້. ເຊິ່ງນັ້ນ ໃນວັນທີ 21 ເດືອນທົນ 8 2025 ຊຶກມານເອົາເຄື່ອງບິນປ່ອຍໝາກໃສ່ສາມລູກ ເນີບ້ານກຽກຕໍ ແລະ ຫຍອງປິນສະແທ່ງນະຄະ. ເຖິງມາໃນວັນທີ 23 ເດືອນທົນ 8 2025 ຊຶກມານເອັນແຮງໝອກ 80 ປາຍ ສາຍໜຶ່ງນະເນາະ ຮອດເຖິງບ້ານກຽກຕໍເສຍແລະ ແຕ່ຊອກເຕົາ ຢ່າເອົາໂຄຂອງກົ້ນບ້ານ ແລະ ແຄມກິນສັດລ້ຽງຂອງກົ້ນບ້ານ ປະດັງວົວ ແລະ ຄວາຍ. ເມື່ອຄາວຍາມໝອກ 7 ໂມງຫົວຄ່ຳ ໃນວັນທີ 25 ເດືອນທົນ 8 2025 ຊຶກມານເຈົ້ານັ້ນເອົາໄຟເຜົາເຮືອນເຢກົ້ນບ້ານເສຍແລະ ແທ່ງໜ້ອຍໜຶ່ງມາຈັ່ງເອົາອອກບ້ານກວ່າ. ຊຶກມານເອົາໄຟຈຸດເຮືອນທັງໝົດ 37 ຫຼັງນະຄະ. ພ້ອມວົງທົນ 1 ນະເນາະ ເດືອນເຊັບເທັມເບີ ຊຶກມານໝອກ 100 ກໍປະດັງຊຶກມານຕັບຈຸ້ມ 55 ແລະ ດັງປີຕຸຈິດ ອອກຊອກເຕົາເນີເຖື່ອນ ຈ້ອມເຈີອັນກົ້ນບ້ານມິນປະຫຼອງເຂົາ ໄລ່ປາຍເພຢູ່ເຊົາ. ກົ້ນບ້ານເຈີອັນຢູ່ຈ້ອມຊຸມຊອງເນີເຖື່ອນໄວ້ນັ້ນ ເປັນເຈີອັນເຮືອນເຢເຂົາ ຍາຊຶກມານເຜົານະຄະ. ຊຶກມານເຂົາໄດ້ເອົາໄຟຈຸດເຜົາແປດເຈມເມີເດືອນດີເຊັມເບີ 2024 ນັ້ນເສຍແລະ ຂຶ້ນໄລ່ອ່ອນກັນຫາຕາງປາຍແທ່ງ. ເຊິ່ງນັ້ນແລ້ວ ຊຶກມານເຈີອັນອອກຊອກເຕົາເຖື່ອນນັ້ນ ເອົາໄຟກວ່າຈຸດເຜົາແປດຊຸມປາງເຊົາກົ້ນປາຍເພ ກົ້ນບ້ານມິນປະຫຼອງເຂົາແທ່ງນະຄະ. ໃນວັນທີ 13 ເດືອນທົນ 9 2025 ຊຶກມານຕັບຈຸ້ມຫຼົງ 99 ເອັນແຮງໝອກ 120 ກໍຂຶ້ນເຂົ້າບ້ານກຽກຕໍແທ່ງເສຍແລະ ເອົາໄຟຈຸດເຜົາແປດຊຸມຖຽງໄຮ່ນາ ເຈີອັນມີຕາງນອກບ້ານເຈີນັ້ນ. ໃນວັນທີ 14 ແລະ ໃນວັນທີ 15 ເດືອນທົນ 9 2025 ຊຶກມານສືບເອົາໄຟຈຸດເຜົາເຮືອນເຢກົ້ນບ້ານແທ່ງ 23 ຫຼັງ ໃນບ້ານກຽກຕໍ ແລະ ຈຸດເຜົາປ່າຢອງເຂົ້າ 90 ຫຼັງ. ຂັນເງິນເຕະຕົກແມ່ນສ້າງເງິນຢູ່ 150 ລ້ານແກັບນະຄະ. ໃນວັນທີ 15 ເດືອນທົນ 9 ຊຶກມານຈຸ້ມເກົ່າ ກ້ວຍໜັງເກົ່ານະເນາະ ເຂົ້າກວ່າຊອກເຕົາເນີເຖື່ອນເຄີຫ້ວຍລອຍ ທີ່ຮິມບ້ານກຽກຕໍ. ເຂົ້າກວ່າຫັນແມ່ນຖ້ຳອັນກົ້ນບ້ານກວ່າເປິງອີງຢູ່ເຊົາໄວ້ນັ້ນເສຍແລະ ຕີມັດກົ້ນບ້ານຫົກກໍ ອູໝອງມິນ ອາຍຸ 54 ປີ, ຕໍ່ຕິນໂມຫຼາຍ ອາຍຸ 35 ປີ ແລະ ມາປຸ້ຍປຸ້ຍ ອາຍຸ 8 ຂວບ ເປັນກົ້ນບ້ານໂພຕານາຍ ຈີ່ວິງຕາສີ ແລະ ກົ້ນບ້ານກຽກຕໍ ພູອູຕານຫຼາຍ ອາຍຸ 53 ປີ ແລະ ຕໍ່ຂິນໂຍມິນ ອາຍຸ 51 ປີ ເຈີເຂົາຍາຊຶກມານເອົາກວ່າທີ່ມິກທິລານະຄະ. ໃນວັນທີ 24 ເດືອນທົນ 9 2025 ຍ້ອນເປີດຝົນຫຼົງຕົກແຮວແຮງ ແລະ ເຮັດໃຫ້ດິນກົນປັງຕີປາງເຊົາກົ້ນປາຍເພ ເນີເຖື່ອນທີ່ອັນກົ້ນບ້ານຫຍອງປິນສາ ແລະ ກຽກຕໍເຂົາຢູ່ເຊົາ ກົ້ນບ້ານ 10 ກໍ ຕັ້ງລູກອ່ອນສາມກໍ ໄລ່ຕາຍກວ່າຊ້ຳ. ເມື່ອວົງເດືອນສຸດນັ້ນ ເດືອນເຊັບເທັມເບີນັ້ນກໍຊຶກມານຢາກວາຍແປດອອງຕີປາງເຊົາກົ້ນປາຍເພ ກົ້ນບ້ານກຽກຕໍແທ່ງຫ້າຕີນະຄະ. ຍາມດຽວໃນຊຶກມານສືບຢູ່ເຊົາໄວ້ຈ້ອມບ້ານກຽກຕໍ ແລະ ຫຍອງປິນສາ ກົ້ນປາຍເພໝອກ 500 ກໍ ອຳຮັດປອກຂຶ້ນເຮືອນເຢ ຍ້ອນເປີໂກຊຶກມານສືບຢູ່ໄວ້ຈ້ອມເນີເຖື່ອນ ເຈີເຂົາຫຼົງເຂົ້ານ້ຳຕາງກິນ ລອງກ້ຳຈອຍແຖມເຕະໆນະຄະ. ອັນນີ້ກໍເປັນເກົ້າເງົາສູນໃດສູນເປັນກົ້ນປາຍເພເຂົາ ປືນເຜົາລົງໄວ້ນະຄະເນາະ. ອອກກະກຳດືນສຸດໃນກໍຍິນຊົມນັບຢາມຂອງມັນເຖິງພີ່ນ້ອງຜູ້ກ້ຳແຖມປັນແຮງເຂົາທັງສຽງຢູ່ຄະ. ຍິນຊົມນັບຢາມຢູ່ນຳເສ ຂາວໃຈກໍດຽວ ສົງຄະ.